ଭ୍ୟୁ ବହୁତ ଜୋର ଆପଣ ଦେଖିପାରୁଥିବେ, ବହୁତ ଜୋର ଖରା ହେଉଛି। ତ ଖରାରେ ଛିଡ଼ା ବି ଭଲ ଲାଗୁନି, ତ ଏତେ ଜୋର ବହୁତ ଜୋର ଖରା ହେଉଛି। ତ ଏପଟେ ଦେଖିପାରୁଥିବେ, ଗାଡ଼ି ଆମର ଏଇଠି ଛିଡ଼ା ହେଇଛି। ଏପଟେ ଦେଖିପାରୁଥିବେ, ବହୁତ ପ୍ରବଳ ଖରା, ତ ଅନେଇ ବି ହେଉନି ଭାଇ, ଏମିତି ବହୁତ ଜୋର ଖରା। ଟିକେ ଛାଇକୁ ପଳେଇ ଆସିବା, ଛାଇରେ ଟିକେ ଛିଡ଼ା ହବା। ଗାଡ଼ି ବର୍ତ୍ତମାନ ଷ୍ଟାର୍ଟ ହେଲା, ବର୍ତ୍ତମାନ ବସିବା, ତ ଆଗକୁ ଯିବା। ମାର୍କେଟ ଭ୍ୟୁ ଆପଣ ଦେଖିପାରୁଥିବେ। ᱟᱨ ᱜᱮ ᱵᱨᱮᱠ ᱠᱟᱹᱴᱤᱡ ᱵᱚ ᱤᱫᱤ ᱧᱚᱜ ᱟᱠᱟᱫᱼᱟ, ᱨᱮᱥᱴ ᱧᱚᱜᱟ ᱵᱚ᱾ ᱛᱚ ᱟᱹᱰᱤ ᱡᱤᱞᱤᱧ ᱦᱚᱨ᱾ ᱟᱨ ᱵᱷᱤᱰᱤᱭᱳ ᱠᱚ ᱛᱟᱵᱚᱱ ᱱᱤᱦᱟᱹᱛᱤ ᱠᱚᱢᱮᱱᱴ, ᱥᱟᱵᱥᱠᱨᱟᱭᱤᱵ ᱯᱮ ᱛᱟᱵᱚᱱ ᱟᱨ ᱞᱟᱭᱤᱠ ᱯᱮ, ᱠᱚᱢᱮᱱᱴ ᱯᱮ ᱱᱤᱦᱟᱹᱛᱤ᱾